ເສຍສົງຄາມຍັງບໍ່ແພ້ສົງຄາມ, ພວກອາຊຽນກໍຈະພະເຍີພະຍອງເຊື່ອຣັດເຊຍຢູ່ນັ້ນແຫຼະ, ເພາະວ່າເຂົາສົ່ງຄົນມາໂຄສະນາຊວນເຊື່ອ 24 ຊົ່ວໂມງ. ທັງຈີນທັງຣັດເຊຍໂຄສະນາຊວນເຊື່ອນັ້ນ ໃນອາຊຽນ. ອາເມລິກາບໍ່ໄດ້ມາໂຄສະນາຊວນເຊື່ອ, ມີແຕ່ລຸງສຸນທະລາມາໂຄສະນາໃຫ້ອາເມລິກາ. ມີແຕ່ລຸງໂຄສະນາຜູ້ດຽວໃນອາຊຽນນີ້ນະ. ໂຄສະນາໃຫ້ອາເມລິກາ ມີແຕ່ລຸງສຸນທະລາເດີ ພວກເຈົ້າເດີ. ນອກຈາກນັ້ນ ອາຊຽນໂຄສະນາໃຫ້ຈີນ ໃຫ້ຣັດເຊຍເບິດ. ຊ່ອງທີ່ໄມ່ໂຄສະນາໃຫ້ຈີນ ໃຫ້ຣັດເຊຍມີໜ້ອຍ. ແລ້ວຣັດເຊຍໃນຕອນນີ້ ມອສໂກໃນຕອນນີ້ ຂົນອາວຸດໄປປົກປ້ອງຢູ່ໃສກໍບໍ່ພໍ, ຂົນໄປທາງນີ້ ໄປທາງນັ້ນເກີດ, ຂົນໄປທາງນີ້ ໄປທາງນັ້ນເກີດ. ຣັດເຊຍລົ້ມສະຫຼາຍ, ເຈັກແດງຕາຍ, ຕາຍດັບ, ກຳລັງຕື່ນດີ້ນຕາຍ ຫາຄູ່ປະເທດນ້ອຍ. ແມ່ນ ລຸ້ນຍໍເວົ້າຖືກ, ຫາຄູ່ປະເທດມາເລເຊຍ, ຫາຄູ່ປະເທດນັ້ນປະເທດນີ້. ຜູ້ໃດບໍ່ຟັງເພິ່ນ ເພິ່ນໃຈຮ້າຍເທົ່າຈີນດຽວນີ້ນະ. ໄດ້ຂ່າວນີ້ລ່າສຸດມື້ນີ້ລຸງ, ຣັດເຊຍແຍ່ແລ້ວ, ໄຟໄໝ້ທ່າເຮືອ, ຖັງນ້ຳມັນ ໄໝ້ມາທຸກມື້ແລ້ວດຽວນີ້ນະ, 10 ກວ່າວັນມາແລ້ວທີ່ໄໝ້ທຸກມື້. ຍິງບ່ອນເກົ່າກໍຍິງຊ້ຳຈົນວ່າໄປເອົາຫຍັງບໍ່ໄດ້ດຽວນີ້ນະ ນະລຸງ. ລຸງຟັງມື້ຄືນນີ້ເບິດຄືນ. ແມ້ແຕ່ຂ່າວທີ່ບໍ່ເຄີຍເວົ້າກໍຍັງເວົ້າແລ້ວດຽວນີ້ນະ, ຝຣັ່ງກໍຍອມແລ້ວ. ແລ້ວຊ່ອງຝຣັ່ງຍອມເຊີນຊາເວຍມາອອກຂ່າວ, ລຸງກໍຟັງມື້ຄືນນີ້ນະ. ຊ່ອງຝຣັ່ງຊ່ອງໜຶ່ງເຊີນຊາເວຍທີ່ກຳລັງມາແຕ່ຢູເຄຣນ ມາແຕ່ກຸງຄຽບ ມາອອກຂ່າວ, ລາວມາອະທິບາຍ. ຣັດເຊຍເຂົາໃຫ້ຄົນເຂົາໄປຕາຍ, ເຂົາໄປຕາຍຄືໂຕຊອມບີ້ນີ້. ລົດຖັງກໍບໍ່ມີ, ເອົາລົດໂຕໂຍຕ້າ ເອົາລົດກະບະ ເອົາລົດອີ່ຫຍັງແຫ່ກັນເຂົ້າໄປ ຄືໂຕຊອມບີ້ນີ້. ຂະໜາດລົດຖັງກໍຍັງບໍ່ຢູ່, ເຈົ້າພັດເອົາລົດອັນນັ້ນໄປ ມັນຊິຢູ່ຊ້ຳບໍ່ລະ? ມັນກໍຕາຍ. ແລະເຂົາປິດລ້ອມແລ້ວ ເຈົ້າກໍບໍ່ມີເຂົ້າກິນ. ທະຫານຣັດເຊຍມາໄກເທົ່າໃດ ຍິ່ງຫ່າງໄກຈາກການສົ່ງສະບຽງອາຫານ, ຍິ່ງຫ່າງໄກຈາກບ່ອນເຂົ້າບ່ອນນ້ຳ ຕາຍ. ເຫັນບໍ່? ບໍ່ມີເຂົ້າກິນ, ບໍ່ພໍເຂົ້າກິນ, ລູກປືນບໍ່ພໍ. ບາດນີ້ສາງອາວຸດຢູ່ໃນມອສໂກ, ສາງອາວຸດຢູ່ຕ່າງໆ, ສາງໂດຣນຕ່າງໆ ຖືກທຳລາຍ. ສິ່ງທີ່ຢູເຄຣນເຮັດໄດ້ເກັ່ງທີ່ສຸດທີ່ໂລກເຂົາກຳລັງຕິດຕາມຢູ່ດຽວນີ້, ສ້າງໂດຣນຂຶ້ນມາ ໃຊ້ AI ໄປທຳລາຍໂດຣນຂອງຣັດເຊຍໄດ້, ແລ່ນຂຶ້ນໄປແລ້ວໄປຕຳເອົາໃບພັດມັນຫັ້ນນະ, ເອົາໂດຣນນ້ອຍໆໄປຕຳເອົາໃບພັດມັນນະ, ຕົກລົງມາ ແປມລົງມາ, ຕົກແປມລົງມາ. ແລ້ວລູກຈະຫຼວດຄິງຊອກຄິງຊານທີ່ວ່າເກັ່ງແທ້ໆນະ, ຢູເຄຣນກໍສູ້ໄດ້ແລ້ວບາດນີ້, ຢູເຄຣນສູ້ໄດ້. ເຫັນບໍ່? ມີຫຼາຍຢ່າງ. ສະບາຍດີລິດ. ໜຶ່ງ ຣັດເຊຍນີ້ຍິງຈະຫຼວດໃສ່ເຮືອນປະຊາຊົນ, ໃສ່ໂຮງໝໍ, ໃສ່ໂຮງຮຽນ, ໃສ່ບ່ອນລ້ຽງເດັກ. ແຕ່ຢູເຄຣນນີ້ບໍ່ ເລືອກຍິງໃສ່ປ້ຳນ້ຳມັນ, ສາງອາວຸດ, ໂຮງງານຜະລິດອາວຸດ ແລະບ່ອນສົ່ງອອກນ້ຳມັນ, ຈັດການແຕ່ແບບນັ້ນ. ຢູເຄຣນມີມາດຕະຖານໃນການສູ້. ສະເຫຼີຍເສິກຂອງຣັດເຊຍ, ຢູເຄຣນປິ່ນປົວດີ, ໃຫ້ກິນເຂົ້າ, ໃຫ້ກິນນ້ຳ, ໃຫ້ໄປໂຮງໝໍ, ຖືຫຼັກການສາກົນ, ຈັບສະເຫຼີຍເສິກໄດ້ປຶບ ເອົາມາມອບໃຫ້ Croix Rouge, ເອົາມາມອບໃຫ້ສະພາກາແດງດູແລ. ຢູເຄຣນເຂົາຖືຫຼັກການ. ຣັດເຊຍນີ້ກາຍເປັນເນົ່າແລະເລະແລ້ວ, ບາດນີ້ຣັດເຊຍນັ້ນເລະແນ່ໆເດີ ພີ່ນ້ອງເອີຍ, ໃຫ້ເບິ່ງຄັກໆເດີ. ສະບາຍດີລິດ. ດັ່ງນັ້ນພີ່ນ້ອງຄົນລາວໃນປະເທດລາວ, ພີ່ນ້ອງຄົນໄທໃນປະເທດໄທ ແລະ ພີ່ນ້ອງຄົນໄທຄົນລາວທົ່ວໂລກ, ໃຫ້ສຶກສາດີໆເດີຂໍ້ນີ້ ແລະ ຢ່າຟັງຄວາມໂຄສະນາຊວນເຊື່ອເດີ. ລຸງເວົ້ານີ້ກໍເອົາໄປຄິດ ເອົາໄປປຽບທຽບເດີ. ແຕ່ລຸງປະດິກໄວ້ໂລດວ່າ ຜົມກໍໄມ່ປະໄກຫ່າງໂທລະສັບກັບເບິ່ງແຕ່ຂ່າວຕະຫຼອດແມ່ນຕາ. ແລ້ວພີ່ນ້ອງ ໂລກນີ້ມັນກຳລັງປ່ຽນໄປ. ຊາເວລາວເວົ້າວ່າ ອາເມລິກາ, ອັງກິດ, ຢູໂຣບ, ເຢຍລະມັນ ມາເຫັນສົງຄາມຢູເຄຣນແລ້ວນີ້ ຕ້ອງໄດ້ປັບໂຕ ເພາະຢູເຄຣນເຂົາປັບໂຕ ເຂົາໃຊ້ເທັກໂນໂລຢີເກັ່ງກວ່າທຸກປະເທດໃນໂລກໃນປັດຈຸບັນນີ້. ຢູເຄຣນເປັນເອຊັງຕິຍົງ ເປັນແບບຢ່າງຂອງສົງຄາມໂລກ. ເພາະວ່າເຂົາເອົາທຸກສິ່ງທຸກຢ່າງມາເປັນບົດຮຽນເບິດ. ເຂົາແກ້ໄດ້ທຸກອັນທຸກຢ່າງ. ສົງຄາມສະໄໝກ່ອນນີ້ ເອົາລົດຖັງເຂົ້າໄປປະເຊີນໜ້າກັນ, ຜູ້ໃດຫຼາຍ, ຜູ້ໃດເກັ່ງ, ຜູ້ໃດມີລູກປືນຫຼາຍ, ຜູ້ນັ້ນຊະນະ. ແຕ່ຊຸມື້ນີ້ບໍ່ແມ່ນ. ເຕັກນິກ, ຕັກຕິກ, ຍຸດທະສາດ, ຍຸດທະວິທີການລົບ, ຄົນໜ້ອຍຕີຄົນຫຼາຍ, ຖອຍມາແລ້ວຕັດທາງຫຼັງ, ອອກທາງຂ້າງໄປລວມທາງຫຼັງ, ເຂົາກໍເຮັດ, ຢູເຄຣນເຂົາເຮັດມາໄດ້. ນີ້ຖືວ່າຢູເຄຣນນີ້ແມ້ແຕ່ແພ້ ແມ້ແຕ່ເສຍກໍບໍ່ໄດ້ເສຍໃຈ. ແຕ່ວ່າໃນປັດຈຸບັນຕອນນີ້ ມີຄົນ 2,000 ກວ່າຄົນ ປະເທດໂຄລົມເບຍ ໄປສະໝັກໃຈລົບຊ່ອຍຢູເຄຣນ. ມີຄົນຫຼາຍປະເທດໄປສະໝັກໃຈລົບຊ່ອຍໃນປັດຈຸບັນນີ້. ດັ່ງນັ້ນ ຢູເຄຣນກໍພໍຫັນໃຈໄດ້ ເພາະປະເທດຢູເຄຣນຕ້ອງການຫຼາຍຄົນ, ຄົນໜ້ອຍ, ເຂົາຕ້ອງການຫຼາຍຄົນ. ແຕ່ວ່າຂ້າພະເຈົ້າກໍຍັງບໍ່ທັນເຫັນລາວແດງໄປລົບຊ່ອຍຣັດເຊຍໄດ໋ລະ. ຫຼືວ່າມັນໜ້ອຍແລ້ວມັນບໍ່ເຫັນບໍ? ເຫັນແຕ່ເກົາຫຼີເໜືອ. ເຂົາຈັບເກົາຫຼີເໜືອໄດ້, ເຂົາເຫັນຄົນເກົາຫຼີຕາຍ, ເກົາຫຼີເໜືອຕາຍກອງກັນຢູ່, ກໍບໍ່ມີໃຜໄປເກັບສົບ. ເຂົາເຫັນທະຫານຣັດເຊຍຕາຍຢູ່ໃນປະກອບ ຊາເວລາວໄປ ມີເຫັນທະຫານຣັດເຊຍຕາຍກອງຢູ່ ບໍ່ມີໃຜເກັບ. ຖ້າມັນສະຫງົບລົງ ຢູເຄຣນເຂົາກໍສົ່ງຄົນໄປເກັບ, ເອົາຖົງດຳໄປເກັບ, ແລ້ວກໍໝາຍ identify ວ່າຊື່ຫຍັງ, ມີປ້າຍບໍ່, ຊື່ຫຍັງ, ເຫັນບໍ່ລະ? ມີພາສປອດບໍ່? ເຂົາກໍໄປກວດເບິ່ງ. ແຕ່ສ່ວນຫຼາຍມີເກົາຫຼີເໜືອ, ມີເກົາຫຼີເໜືອຕາຍຫຼາຍກັບຄົນເຜົ່ານ້ອຍຂອງຣັດເຊຍ, ອາດຈະມາຈາກດາເກສຕັງ, ອຸເບກິສຕັງບໍ, ມາຈາກພຸ້ນແຫຼະ, ມາຈາກລັດນ້ອຍໆຂອງຣັດເຊຍ, ມາຈາກຊົນເຜົ່າ. ນີ້ ດັ່ງນັ້ນເລື່ອງທັງໝົດນີ້ພີ່ນ້ອງ ເຮົາໄດ້ສະຫຼຸບໄດ້ວ່າ ຈະໃຫຍ່ແຄ່ໄຫນ ຖ້າໄມ່ມີຄວາມເປັນທຳ ກໍຈະມີເວນມີກຳຕາມສະໜອງ. ຈະເກັ່ງແຄ່ໄຫນ ຈະໃຫຍ່ແຄ່ໄຫນ ຖ້າໄມ່ມີມະນຸດສະທຳ ເວນກຳຕາມສະໜອງ. ນີ້ແຫຼະ ທຸກສິ່ງທຸກຢ່າງນີ້ພີ່ນ້ອງ ລາວຕ້ອງຖືແນວນັ້ນ. ດັ່ງນັ້ນລາວລືມກັບວ່າລາວເປັນນັກປະຊາທິປະໄຕ ລາວຕ້ອງມີສິນນະຄັບ. ຢ່າລືມຖືສິນນະຄັບ. ຢ່າລືມຖືຫຼັກການມະນຸດສະທຳນະຄັບ. ຈະສະຫງ່າງາມ. ຖ້າໄມ່ມີສິນ ຈະໃຫຍ່ແຄ່ໄຫນ ກໍໄມ່ສະຫງ່າງາມຄັບ ນະ. ເອົາແຄ່ນີ້ມື້ນີ້ ພໍຈະໄປກິນເຂົ້າບ້ານເພື່ອນກ່ອນມື້ນີ້ເນາະ. ມີຜູ້ໃດຊິຖາມຫຍັງບໍ່ຕອນນີ້ນະ? ຖາມຕື່ມອີກຈັກສອງຄຳເດີ ສອງຂໍ້ ຈະຢູ່ໃຫ້ອີກ 5 ນາທີ. ມີຜູ້ໃດຢາກຖາມຫຍັງບໍ່? ລຸງຊິຕອບ. ດັ່ງນັ້ນທຸກຢ່າງ ຖ້າເຮົາມີສິນຢູ່ໃນໃຈ ເຮົາຈະຢູ່ພັກໄຫນກໍໄດ້ ເຮົາຈະຢູ່ປະເທດໄຫນກໍໄດ້ ເຮົາຈະເປັນຄົນຊາດໄຫນ ຊາດອະໄລກໍໄດ້ ຕ້ອງມີຄວາມຍຸຕິທຳ ມີສິນ. ເຮົາໄມ່ເອົາປຽບຄົນອື່ນ ເຮົາເຄົາລົບຄົນອື່ນ ຄືຫຼັກການ. ກໍເໝືອນດັ່ງລຸງນີ້ respect ຖ້າລຸງບໍ່ມັກ ລຸງກໍບໍ່ມັກ. ແຕ່ຂ້ອຍກໍເຣສເປັກເຈົ້າໃດ໋ ຂ້ອຍນັບຖືເຈົ້າໃດ໋ເດີ. ປະມານນັ້ນແຫຼະ ເປັນຄົນນີ້ນະ ໃຫ້ກຽດຄົນອື່ນ ເຣສເປັກຄົນອື່ນ ກໍໝາຍຄວາມວ່າມີສິນ. ລາຊະວົງລາວ ເພິ່ນສະບາຍດີບໍ່ລຸງ? ຄັບ ສະບາຍດີຄັບ. ໃນຕອນນີ້ ການເຄື່ອນໄຫວຂອງລາຊະວົງລາວກໍໄປແບບຊ້າໆ ໄປແບບຊ້າງຍ່າງເດີນນັ້ນແຫຼະ ຢ້ວມຢ້າມ ຢ້ວມຢ້າມ ໄມ່ຕ້ອງໄປເລັວ ໄປຊ້າໆ ໄປຊ້າໆ ກໍໄດ້ຟ້າດວງງາມນະຄັບ. ດັ່ງນັ້ນອີກສັກວັນໜຶ່ງ ເຮົາກໍຂໍຂອບໃຈພີ່ນ້ອງຄົນລາວຄົນໄທທັງໝົດນັ້ນແຫຼະ ທີ່ຈະສະໜັບສະໜູນລາຊະວົງລາວໃຫ້ໄດ້ກັບຄືນມາສູ່ພື້ນແຜ່ນດິນມາຕຸພູມຂອງພະອົງ. ລົງທ້າຍກໍຂໍໃຫ້ພະອົງຊົງພະຈະເລີນ, ຂໍໃຫ້ພະອົງໄຊຊະນະ, ຂໍໃຫ້ພະອົງຜາບແພ້ໝູ່ມານສັດຕູ ໄດ້ກັບບ້ານກັບເມືອງນະຄັບ. ຂອບຄຸນມາກຄັບ. ບາຍບາຍ ລາຕີສະຫວັດ ກູດໄນ ບອນນຸຍ ອຳລາພາຈາກ ພົບກັນໃໝ່ໃນມື້ອື່ນ. ບາຍບາຍ Merci beaucoup. Thank you. ຂອບພະຄຸນມາກ.